ຊ່ວງແລກໆນີ້ມັນສີດປະມານນີ້ພີ່ນ້ອງ ຊ່ວງແລກໆ. ຕອກສັ່ງນີ້ເຮົາກໍມາສານຂັດໄວ້ ສານຂັດໄວ້ນີ້ເຮົາກະກະໃຫ້ສົ້ນມັນປະມານນີ້ ໃຫ້ມັນພໍດີກັນ. ເກັບນີ້ ເອົາ ມັນຕ້ອງລອງຕາມຕອກສັ່ງ ຕອກອັນນັ້ນມັນ. ຕອກກົ້ນຂີ້ດ້ານວ່າຊັ້ນ ຜູ້ເຖົ້າເພິ່ນພາເອີ້ນ. ແມ່ຕອກສັ່ງມັນກໍບໍ່ຄາກັນດີປານໃດດອກ ແຕ່ວ່າມັນກະເຖິງຢູ່ ໂອເຄຢູ່. ຕອກກົ້ນຂີ້ດ້ານນີ້ ຄັນເຮົາເອົາເສັ້ນໃຫຍ່ນີ້ ມັນກະໄດ້ຢູ່ ແຕ່ວ່າຕອກສັ່ງມັນຊິຫ່າງ. ຕອກສັ່ງມັນຊິຫ່າງ ຄັນເຮົາເອົາຕອກກົ້ນຂີ້ດ້ານມັນເສັ້ນໃຫຍ່. ເພາະສະນັ້ນເຮົາກະເອົາເສັ້ນປະມານນີ້ລະ ຜູ້ມັກຫ່າງກະເອົາໄດ້ ບໍ່ເປັນຫຍັງ ຄັນບໍ່ມັກຫ່າງ. ໜຶ່ງ ສອງ ສາມ ສີ່ ຫ້າ ຫົກ. ໂອ້ ຄືກົ້ນໜ້ອຍແທ້ ຕອກກົ້ນຂີ້ດ່ານມັນໜ້ອຍ ເສັ້ນໜ້ອຍ. ເຮົາກໍເພີ່ມຕອກສັງເຂົ້າເອົາ ກົ້ນໜ້ອຍຫຼາຍ. ນີ້ເຮົາກະວ່າຊິເອົາຕອກສັງຂ້າງລະ 11 ເສັ້ນ ບໍ່ໄດ້ພີ່ນ້ອງ ມັນຊິກົ້ນໜ້ອຍໂພດ. ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ. ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ. ຕອກກໍບໍ່ຄາກັນເບິດທຸກເສັ້ນດອກ ແຕ່ວ່າກໍຊິພໍໄດ້ຢູ່. ແປດ. ຂ້າງນີ້ມັນກົ້ນກວ້າງກວ່າກັນຫວາ. ເກົ້າ ກົ້ນມັນຊິນ້ອຍ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ ຄັນໃສ່ຕອກຊ້ອນເຂົ້າໄປລອງເບິ່ງ ໃສ່ຕອກຊ້ອນເຂົ້າໄປຂ້າງລະເສັ້ນ ກະຍັງນ້ອຍຢູ່. ເພາະສະນັ້ນເຮົາຕ້ອງເອົາກົ້ນ 10 ບໍ່ເຖິງ. ເຮົາໃສ່ 10 ເສັ້ນແລ້ວ ເຮົາຈຶ່ງຄ່ອຍໄປຫາຕອກຊ້ອນມາໃສ່ອີກຂ້າງລະເສັ້ນເນາະ. ຕອກມັນຊິນ້ອຍໂພດ. ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 ຊິເປັນຕອກສັ່ງ 12 ເສັ້ນ. ບັດນີ້ຊິໂອເຄຢູ່. ອ້າວ ນີ້ແຫຼະພີ່ນ້ອງ. ມັນຊິໄດ້ບໍ່ ຫຼືຊິເອົາອີກເສັ້ນໜຶ່ງ ໃຫ້ມັນເປັນຂ້າງລະ 13 ເສັ້ນ ຂ້າງລະ 13 ເສັ້ນເນາະ. ເອົາອີກເສັ້ນໜຶ່ງກໍໄດ້ ໃຫ້ເປັນຂ້າງລະ 13 ລວມຕອກຊ້ອນ ອັນຍັງໜ້ອຍຢູ່. ກົ້ນໃຫຍ່ຈັກໜ່ອຍ ກົ້ນນ້ອຍຫຼາຍມັນຕັ້ງບໍ່ຢູ່. ແຕ່ວ່າປົກກະຕິແລ້ວບໍ່ເຄີຍເອົາກົ້ນຮອດ 13 ຈັກເທື່ອເດ້ ເອົາຕັ້ງແຕ່ 11 ຕອກຂະໜາດນີ້ເອົາ 11 ເສັ້ນ ແຕ່ວ່າອັນນີ້ມັນ ເຮົາເຮັດຕອກອັນນັ້ນມັນນ້ອຍ ຕອກອັນກົ້ນຂີ້ດ້ານມັນເສັ້ນນ້ອຍ ເວລາຕອກກົ້ນຂີ້ດາດມັນເສັ້ນນ້ອຍນີ້ ພື້ນທີ່ມັນກະ ເຮົາເຮັດ ເວລາເຮົາສານໄປແລ້ວມັນກະແຄບ ມັນກະເລີຍຊິເປັນກົ້ນນ້ອຍໄດ້ຈັກໜ່ອຍ. ເພາະສະນັ້ນກໍຈັດໄປເລີຍ 13 ເສັ້ນ ລວມຕອກຊ້ອນໄດ້ 13 ເສັ້ນ. ເປັນຂ້າງລະ 11 ສານທີແລກ ຕອກຊ້ອນມາໃສ່ອີກສີ່ເສັ້ນ ກໍຊິເປັນຂ້າງລະ 13. ອັນນີ້ ເປັນຫຍັງຂ້ອຍເຮັດຕອກກົ້ນຂີ້ດານນ້ອຍ ຕອກກົ້ນຂີ້ດານນ້ອຍ ຍ້ອນເຮົາບໍ່ຢາກໃຫ້ອັນຕອກສັງມັນຫ່າງ ຄັນຕອກສັງມັນຫ່າງມັນຊິບໍ່ງາມ. ເອົາ ສຳລັບຄລິບນີ້ກໍໃຫ້ເບິ່ງສ່ຳນີ້ ຄລິບຕໍ່ໄປກໍຊິເປັນຕອນໃດກໍຕິດຕາມຕໍ່ໄປເດີພີ່ນ້ອງເດີ. ຕອນນີ້ເອົາວິທີກໍ່ກົ້ນໃຫ້ເບິ່ງ ຕໍ່ໄປກໍອາດຊິເປັນສານໃສ່ໄມ້ຂັດກົ້ນ ແລ້ວກໍໃສ່ຕອກຊ້ອນ ສານລັອກ ແລ້ວກໍໃສ່ໄມ້ຂັດກົ້ນ. ສຳລັບຄລິບນີ້ກໍຂໍຈົບໄປພຽງແຄ່ນີ້ ກໍສະຫວັດດີຄັບ.